ଅଛି नाम मोर श्रावणी नाटा तो बहुत सुंदर है नाम तमर श्रावणी हाँ वीर ठीक अच्छे हेली मु तुम परिचय कही सारी हेली तमें कौन तुम परिचय कहबनी अरे देख मो परिचय देवी मु तो एने अच्छे एने नहीं पुणी कहीं पचारुल मोरी सर्व परिचय कहल ए वीर हाँ जिते बेले देखा जाइए अच्छा मु तुम परिचय कही हाँ हाँ तमें जब तुम परिचय कहबनी ताइले आमे जानिबा केमिति ठीक अच्छे तुम जिते मत बाध्य कर मुझे कहबी तो तुम जमी तुम परिचय प्रदान कल तार निजस्व परिचय मुझे निश्चय प्रदान करी ताइले कह वीर ठीक अच्छे लो अरे सचरे वृंदे तुम्हें मैंने ध्यान देवी शुण जमी मत पुनर्बार कहवाई ना पड़े ना कौन कह बुझीपाल शुण परिचय नारी बर अभय गण जे राजमर बुझीपाल शुण परिचय नारी बर अभय गण जे राजमर शुण परिचय नारी बर अभय गण जे राजमर प्रसिद्ध पिता मोर भाग्यवती माता मोर प्रसिद्ध पिता मोर भाग्यवती माता मोर सुनरूपी प्रबर अभय गण मुराज कुमार अभय गण मुराज कुमार मन ध्यान दी शुणी चाहता हाँ वीर तमें मैंने मन ध्यान दी शुणी चाहता हाँ हाँ पितांकर नयन मतांक आखिर तारा कोटि कोटि चूड़ना करी हीरा कले माता मोर छाड़ी ले हदाम पिता को से बड़ी मच पाई से आदर मन कथा सुर रूप शिव पाला युवराज महिषा बाण सुंदर युवराज महिषा बाण सुंदर सुनिल तो मोर परिचय तुम जी मात्र तुम परिचय दे सारी
ମୁଁ ମଧ୍ୟ ସେତିକି ମାତ୍ର ପରିଚୟ ଦେଇ ସାରିଛି ହେଲେ ଏନେ କ'ଣ କରିବି ମୁଁ ତମେ ତମ ସହଚର ମାନଙ୍କ ସହ ରୁହ ମୋତେ ଯିବା ପାଇଁ ଦିଅ ତାହେଲେ ମୁଁ ଆସୁଛି ଲୋ ଏ ବୀରା ଶୁଣ ପୁଣି କ'ଣ ହେଲା ତମେ କ'ଣ ସତରେ ଚାଲିଯିବ ହଁ ଚାଲିଯିବି ଆଉ କ'ଣ ସଦାସର୍ବଦା ତମରି ପାଖରେ ରଖିବି ନା କ'ଣ ଏ ବୀରା ହଁ ମୁଁ ନା ତମେ ନା ତମକୁ କିଛି କହିବା ପାଇଁ ଚାହୁଁଛି ଆରେ କ'ଣ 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 ତମେ ମୋତେ ପୁଣି କିଛି କହିବା ପାଇଁ ଚାହୁଁଛ ହଁ ଆରେ ବୀରା କ'ଣ କମ ଶୀଘ୍ର କହ ହେଲି ହେଲେ କ'ଣ ତମେ ମୁଁ ରାଗିବନି ତ ଆରେ ବାବା ଯଦି ଖରାପ କଥା କହିବ ତାହେଲେ ମୁଁ ନିଶ୍ଚୟ ରାଗିବି ଆଉ ଯଦି ଭଲ କଥା କହିବ ନା ମୁଁ ଆଦୌ ରାଗିବିନି କହୁଛି ନାଇଁ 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 ହେଲେ କ'ଣ ମୁଁ ଖରାପ କଥା ଜମାରୁ ବି କହିବିନି ଜବର କହିବନି ତ ଭଲ କଥା ହିଁ ଠିକ ଅଛି। କହିବି କୁହ ଏ ବୀରା ହଁ ଜାଣିଛ ହଁ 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 ଯେତେବେଳଠୁ ନା ହଁ ତମ ଦେହ ସହିତ ଆଚ୍ଛା ମୋ ଦେହଟା ହଁ ହଁ ଧକ୍କା ହେଇଛି ନା ଧକ୍କା ହେଇଛି ନା ଏ ବୀରା ହଁ ସେଇ ସ୍ପର୍ଶ ନା ମୋ ହୃଦୟରେ କିଛି କିଛି ହେଇଯାଉଛି କିଛି ମାନେ ତମ ହୃଦୟରେ କିଛି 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 ହଉଛି ହଁ ବାବା ଆରେ କ'ଣ ହଉଛି ମୁଁ ଟିକେ ଶୁଣେ କଣ ଅଛି ଜାଣିଛ ସେଇ ପ୍ରଥମ ଦେଖାରେ ପ୍ରଥମ ଦେଖାରେ ସେଇ ପ୍ରଥମ ଧକ୍କାରେ ଧକ୍କାରେ ମୁଁ ନା ତମେ ନା ମୁଁ ନା ତମେ ନା ମୁଁ ନା ତମକୁ ଆଉ ମତେ କ'ଣ ଖାଇବ ନା କ'ଣ ଭଲ ପାଇ ବସିଛି ତମେ କ'ଣ କହିଲ ପ୍ରଥମ ଧକ୍କାରେ ପ୍ରଥମ ଦେଖାରେ ତମେ କ'ଣ ସତ ସତ୍ୟ ମତେ ଭଲ ପାଇ ସାରିଛ ଆରେ ନାଇଁ ନାଇଁ ସେମିତି ନୁହଁ ମୁଁ କେବେ ତମକୁ ଭଲ ପାଇ ପାରିବିନି ବୁଝିପାରିଲ ମୁଁ ସେମିତିକା ପୁଅ ନୁହଁ ଯଦି ଏ କଥା ମୋ ପିତା ଜାଣି ଦିଅନ୍ତି ନା ତାହେଲେ ମତେ କ'ଣ ଭାବିବେ ମୋର ପିତା କହିଲ ଏ ବୀରା ହଁ ମୁଁ ବି ସେମିତିକା ଝିଅ ନୁହଁ ମ ଆଉ ହେଲେ ଜାଣିଛ ହଁ ହଁ ମୁଁ ଯୋଉ ସପନ ସବୁବେଳେ ଦେଖୁଥିଲି ନା ଆଚ୍ଛା ସେଇ ସପନ ରାଜକୁମାର ହେଉଛ ତମେ ଓ ତମେ ଆଗରୁ ସ୍ୱପ୍ନ ଦେଖୁଥିଲ ଏ ରାଜକୁମାରକୁ ପାଇବା ପାଇଁ ଆରେ ଏ ଦେଖ ତମେ ଯାହା ବି ସ୍ୱପ୍ନ ଦେଖୁଥିଲ ନା ସେଇଟା ମିଛ ସ୍ୱପ୍ନ ଦେଖୁଥିଲ ନା ହେଲେ ତମେ ତମ ସହଚରୀ ମାନଙ୍କ ସହିତ ରୁହ ମୋତେ ଯିବା ପାଇଁ ଦିଅ ଆସୁଛି ମୁଁ ଏ ବୀରା ଆସ ନା ଆମେ ଦି ଜଣ ହଁ ଏଇ ଫୁଲ ଉଦ୍ୟାନରେ ପ୍ରେମ ଖେଳ ଖେଳିବା ଆରେ ସେମିତିକା ହେଇପାରିବନି ଲୋ ମୁଁ କହିଲି ପରା କେତେଥର ମୁଁ ତମକୁ କହିଲି ନା ସେ ପ୍ରେମ ବିଷୟ ମୁଁ ଜାଣିନି ବୋଲି ଆଉ ପ୍ରେମ କଥା କହିବାରେ ଆରମ୍ଭ କରୁଛୁ କ'ଣ ତମେ ଏ ବୀରା ହଁ ଆସ ହେ ବୀରା ଆଚ୍ଛା ହୋଇନ মেলা ତାପରେ খেলিবা প্রেম খেলা ଜମାରେ ବି ନୁହଁ ମୁଁ ତୁମାରା ଆଚ୍ଛା ହେବି গো পূজারিণী ଆରେ তুমি দেবতা মোরা ମୁଁ ବିବାହ କରିବନି খেলিবা প্রেম খেলা হে বীরা খেলিবা প্রেম খেলা ও তোমারা দেবী কবুতারি তোমারা দেবী কবুতারি কথা মোরা
এই বিরা শুনেছে না ହଁ ମୁଁ ଶୁଣୁছিল ପ୍ରଥମ ଦେଖାରେ ମୁଁ ଭଲ ପାଇ ବସିଛି ଆଚ୍ଛା। ଭଲ ପାଉଛି ବୋଲି ମନ କରି କହୁଛି ନାଇଁ ନାଇଁ ପ୍ରଥମ ଦେଖାରେ ମୁଁ ଭଲ ପାଇ ବସିଛି ଭଲ ପାଉଛି ବୋଲି ମନ କରି କହୁଛି ପର ନାହିଁ ତ ପର ତୁମାର ହେବି ତୁମେ ହିଁ ବତା तुम्हारा तेरी कबूतरी तुम्हें मोई सारा ଆରେ ଶ୍ରାବଣୀ ଶ୍ରାବଣୀ हाँ ତମେ ସଦାସର୍ବଦା ମୋ ସହିତ ଏମିତି କରୁଥିବ ନା ତମେ ଏଠୁ ଯିବ ନା ମୁଁ ତୁମକୁ ଧକ୍କା ମାରି ବାହାର କରିଦେବି ଲୋ ए बीरा ହଁ ମୁଁ ତମକୁ ଭଲ ପାଉଛି ବୋଲି ମୁଁ ତମ ସହିତ ଟିକେ ଥଟ୍ଟା କରିଦେଲି ଆଚ୍ଛା କଣ କହିଲ ତମେ ସିନା ମୋତେ ଭଲ ପାଉଛ ହେଲେ ମୁଁ ତୁମକୁ କେବେ ବି ଭଲ ପାଇ ପାରିବିନି ହେଲେ କାହିଁକି ହେଲେ କାହିଁକି ସେ କାହିଁକିର ପ୍ରଶ୍ନର ଉତ୍ତର ମୁଁ ଦେଇପାରିବିନି ଲୋ ବୁଝିପାରିଲ ଆରେ ସତର ବୃନ୍ଦେ ତମେ ତମ ଅପାକୁ ଟିକେ ବୁଝେଇ ଦିଅ ଲୋ କାହିଁକି ସେ ମୋ ସହିତ ଏମିତି ବ୍ୟବହାର କରୁଛନ୍ତି କହିଲ ହେଲେ ବିଦେଶୀ ଭାଇ ହଁ ଆମ ଜେମାନେ ଆଚ୍ଛା ତମକୁ ଭଲ ପାଇ ବସିଛନ୍ତି ଲୋ କଣ କହିଲ ମୋତେ ଭଲ ପାଇ ବସୁଛନ୍ତି ହଁ ମାନେ ତମ ଅପା ଯେମିତିକା ତମେ ମାନେ ମଧ୍ୟ ସେମିତିକା ନାଇଁ ନାଇଁ ଗୋଟିଏ ଗଛର ଫଳ ତ ଖାଇବା ପାଇଁ ତ ବିଦେଶୀ ଭାଇ ହଁ ତମେ କଣ କହୁଛ ତମେ ମାନେ ମଧ୍ୟ ବୁଝିବନି ଆରେ ଶ୍ରାବଣୀ ହଁ ଥରେ ବୁଝି ଯାଅ ନାଇଁ ରେ ବାବା ନାଇଁ ମୁଁ ଜମାରୁ ବି ବୁଝିବିନି ପ୍ରେମ ଜାଲରେ ଫସାନା প্রীতি ডোরির বাঁধনা রূপ জওয়ান দেখেই মতে প্রেমর ফসানা তো পরি ঝিয়াকু কিবে ভাল পায় না তপরি পাগিলিকু কিবে ভাল পায় না প্রীতি ডোরির বাঁধনা সে মজা লল ফসানা প্রীতি ডোরির বাঁধনা সে মজা লল ফসানা তপরি ঝিয়াকু কিবে ভাল কিবে ভাল পায় না প্রেম কিবি করে না পারে না প্রেম কিবি করে না পায় না
ବୁଝିପାରୁଛ ତ? ହଁ ବୁଝିପାରୁଛ ସମସ୍ତେ? ହଜାରେ ମିଳିବେ ତୁମକୁ ଖୋଜିବେ ରାଜକୁମାର मिलिबे हजार तुमको खोजिबे राजकुमार मगर नुहे तुमार पिछा छाड़ल मोर कथ मानी जा तुमे घरी जिद करना मुख हे मन बिना नरिते नरक बासना मुख हे मन बिना नरिते नरक बासना तपरी भल पाएना तपरी पागिनी को एबे भल पाएना प्रेम की करे ना भल तती पाएना प्रेम की करे ना भल तती पाएना अरे सब फेरी जाओ कहीं मत तुम एमती हईराण कर अरे मो पाखे कौन अच्छी जे मत एमती तुम हईराण कर हाँ जानी कहीं जानी तुमको देखला पिला जो अच्छा सतरी मो मन मो हृदय तुमको ही जगह दे सारी बापरे तुम कौन कह ए बीरा मते तुम हृदय जगह दे सारी सतरे आउ जानिछ ना हाँ तमरा प्रेमर निशा अच्छा धीरे धीरे ना मो मुंडरी चढ़ी सारी धीरे धीरे तुम मुंडरी चढ़ी सारी ए मो प्रेमर निशाटा अरे नहीं बाबा नहीं तुम जहाँ कहले भी मु तुम प्रेमर राजी नहीं बुझिपाइल ए बीरा हाँ तोर बेले बड़ी परदेसी आदमी के पागली देखे मना करे नहीं छड़ी पागली ता चांगली तोर बेले बड़ी परदेसी आदमी के पागली देखे मना करे नहीं छड़ी पागली ता चांगली सला तुलीला तारी मिलता मोरे के मोहरी के ता अरे कह शुणुल मुई तर प्रेमे पागली
କ'ଣ ପାଇଁ ରାଣିବେନି? ଏ ବିର ଆରେ କୁହ। तो निशा खारी देला रे तो निशा खारी देला ଆଚ୍ଛା तो निशा खारी देला रे तो निशा खारी माके धर कते पाई मनी पाई पाई पिया पिया माके धर कते पाई मनी पाई पाई पिया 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 पुया पुरी गला रे पिया पुया पुरी गला पिया पुया पुरी गला रे पिया पिया पिला पुरी महामानु चमुला पिया पिला मुदई सारी पारे परदेसी पिरा की चालरे चाही चखती हाथे हाथे करी सारी बीबी सारा चुनी ए पिरा ଆରେ କୁହ। ए ଆରେ କୁହ ନା लो। मुई तो प्रेमे पागल କ'ଣ ସତରେ ମୋତେ କଞ୍ଚା କଞ୍ଚା ଚୋବେଇ ଚୋବେଇ ଖାଇଦେବା କ'ଣ ହେଇଥିଲ? ସଦା ସର୍ବଦା ମୋରି ପାଖରେ ତମେ ଏମିତି ବ୍ୟବହାର କରୁଛ କ'ଣ ପାଇଁ? ଆରେ ଦେଖ ମୁଁ ତୁମକୁ ବି ଭଲ ପାଇ ପାରିବିନି ସେଥିପାଇଁ ତୁମକୁ କହୁଥିଲ ମୋ ହସ୍ତରେ ତୁମକୁ ଘୁରା ହେଉଛି ତମେ ତମ ସହଚରମାନଙ୍କ ସହିତ ଏଠୁ ଚାଲିଯାଅ। नहीं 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 मु मो सांग मान को सहित ହଁ जमारे भी जाई परिबिनी ହେଲେ ए ଯାଇପାରିବ ତ ଏଠି ରହିବ କ'ଣ? ए ହଁ मु ना तुमको भला पाउची भला पाउची भला पाउची ନାଇଁ ରେ ବାବା ନାଇଁ। ए काहे के मना करछ कहला କାହିଁକି କହିଲି ପରା। ଆଚ୍ଛା ତମ ରୂପ ଯୌବନ ସବୁ ସୁନ୍ଦର ହେଲେ ମୁଁ ତୁମକୁ କେବେ ଭଲ ପାଇ ପାରିବିନି ଲୋ। हेले हाँ? मु ना तुमको भला पाउची भला पाउची भला पाउची ହଁ ତମେ ସିନା ମୋତେ ଭଲ ପାଉଛ ଭଲ ପାଉଛ ଭଲ ପାଉଛ ହେଲେ ମୁଁ ତୁମକୁ କହିଲି ପରା କେବେ ବି ତୁମକୁ ଭଲ ପାଇ ପାରିବିନି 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 ବାସ୍। मु ना तुमको सतरे भला पाइबी भला पाइबी भला पाइबी ପାଉଥାଅ ଆରେ ପାଉଥାଅ କାହାକୁ ଭଲ ପାଇବା କଥା ପାଉଥାଅ ହେଲେ ମୁଁ ତୁମକୁ କେବେ ବି ଭଲ ପାଇ ପାରିବିନି। ତମେ ଏଠୁ ଯିବ ନା ମୁଁ ତୁମକୁ ଧକ୍କା ମାରି ବାହାର କରିଦେବି। ना ना मु जीविनी ବାପରେ ବେଶୀ ଜିଦ୍ଦି ଝିଅଟା ତାହେଲେ ତମେ ଏଠୁ ଯିବନି। ए ଆଚ୍ଛା ତମେ ସିନା ଯିବନି ହେଲେ ମୁଁ ତୁମକୁ କେବେ ଭଲ ପାଇ ପାରିବିନି ଲୋ। ବୁଝିପାରିଲ ତମେ ଏଠୁ ଯାଅ। हेले हाँ? मो पाखକୁ ଥରେ ଆସ ମୁଁ ତାପରେ ଚାଲି ଯିବି ଆଚ୍ଛା ତମ ପାଖକୁ ଧରି ଯିବି ମୁଁ ଗଲା ପରେ ତମେ ଚାଲିଯିବ ଏଠୁ ହଁ ସେଇଟା ସମ୍ଭବ ନୁହେଁ ସେଇଟା ସମ୍ଭବ ହେଇପାରିବନି। ତମ ପାଖକୁ ମୁଁ କେବେ ବି ଯାଇପାରିବିନି। ହେଲେ କାହିଁକି ଲାଗୁଛ ମୁଁ ତ ତୁମକୁ ଭଲା ପାଉଚି ଭଲା ପାଉଚି ଭଲା ପାଉଚି ନା ବିଦେଶୀ ଭାଇ ଏ ତମେ କ'ଣ କଲ? ଆମ ଜେମାଟା ସେଠି ପୁରା ପଡି ଯାଇଛି। ଚାଲ ଦେଖିବ ତାର କ'ଣ ହେଇଛି। ଚାଲ ଆରେ ତମେ ତାଙ୍କୁ ଟିକେ ଉଠେଇ ଦିଅ। ନାଇଁ ମ ସେ ଉଠୁନାହାନ୍ତି। ହେଲେ ତାହେଲେ ମୋତେ ଯିବା ପାଇଁ ପଡ଼ିବ। ହଁ, ତମେ ନିଜେ ଚାଲ। ଆଚ୍ଛା ତାଙ୍କର କିଛି ବି ହେବନି ତ? ତାଙ୍କର କିଛି ହେଇଯିବ ତ ଆମେ କ'ଣ କରିବା? ତମେ ଶୀଘ୍ର ଚାଲ। ଠିକ୍ ଅଛି ଏଇଆ ତ ମୋ ଭାଗ୍ୟ ରେଖା ଥିଲା। ଯେମିତି ହେଲେ ବି ତାଙ୍କର ଜୀବନ ବଞ୍ଚାଇବା ପାଇଁ ପଡ଼ିବ ନା। ଆରେ ଯାଉଛି।
अरे श्रावणी, अरे श्रावणी, तुमर किछि असुविधा हेनी त हेनी ने हेनी तुमर किछि हेनी त देखो ना हां हां तमे जेते जोरे धक्का देला ना हां मोर ना तमे ए पथरे भाई मो मुंड मो हाथ गुड़ा खंडिया हे जाईची कण कहला तम देह हाथ जाक सब खंडिया हो जाइछि देखो ना बापरे ए मो कण कली अरे नहीं नहीं लो सेटा सब ठीक है जीव सेटा सब ठीक है जीव लो आउ केबे मध्य तुमको समिति करबिनी बुझी पाइला अरे श्रावणी श्रावणी हां एथा मु तुमको एक कथा कहबार अछि न कहिबो तुम जो कथा कहथिला से भला पाइबा कथा तुम कहथिला न प्रथम देखारे प्रथम प्रेमरे मु तुमको भला पाइ सारिछि बोली ए तुम मोरी सबकरे प्रकाश करथिला ना हां मो अरे कहि श्रावणी तुम जति गुड़ा मते भला पाइ सारिछ मो मध्य तुमको सेति गुड़ा भला पाइ सारिछि एथर स्पष्ट भारे बुझि पाइला तो तमे कोन कहिला तमे भी मते भी भला पाउछ हां लो हेले देखो ना हां तमरे भला पाइबा कथा सुनी अच्छा मो हातरी मो मुंडरी जिते सब खंडिया थिला ना से सब भलाई जाईची अरे ये कौन नुआ कथा गुड़ा तुम शिखल ना कौन मुझे जब तुमको उठेई देली ना भल पाइबा कथा मन पड़ी गला आउ जेते बेले तुमको उठिले मात्र के तमरो देह हाथ गुड़ा जते खंडिया हेतला ना सब ठीक हे गला एया तो अरे सब आसन प्रिय पाखक टिका स मु तुम किछि कहि गिल्ला करबिलो सतरी प्रिया श्रावणी श्रावणी फूल पाखरे भमर थिला चोरा पीराती खोजूत थिला श्रावणी फूल पाखरे भमर थिला चोरा पीराती खोजूत थिला फूल पाखरे भमर थिला चोरा पीराती खोजूत थिला हमार काकू करी लगिला फूला रे हते पीराती फूला मधु बसिला चुपी चुपी प्रेम आइला तुई मन में दिगला ओ चुपी चुपी प्रेम आइला तुई मन में दिगला
আরে সাধব বহু নারী কাহির ভণি রাজা তোরা ঘরে ছাতি তোর তোরা কাহানি রাজা তোর পাঠ ভুটানি ফুল পাখরি আমার ଥିଲା তোরা বিরতি সজুত ଥିଲା ফুল পাখরে আমার ଥିଲା তোরা বিরতি সজুত ଥିଲା বিরতি ফুল মধুর ଥିଲା মহিলা মহিলা ও মহিলা মন মে ঠিকনা